ချစ်ဆိုတာပုံမဟုတ်လို့ပါပဲလွတ်စင်ပြီသူဝေချင်တဲ့မျက်စိတွေကိုရွေးပြီးဝင်တာအဲ့မှလေဂရေဟန်ထွန်းဆိုတဲ့မင်းသမီးလေးရာလေမစင်းမစားပဲနဲ့ဟော်ရီလိုအဖြစ်ပြန်ပေးလိုက်တယ်တဲ့အဲ့နိဒါအဲ့ဒီပတ်ဆိုင်တာမသိဘူးဟုတ်ပါရှင်ဒါပေမဲ့မင်းကတော့ကျေးဇူးတင်တယ်လို့တော့မပြောနိုင်ဘူးနော်ဗျာအခုမင်းကငါ့ကိုပတ်ဆိုင်ကြီးကောက်ပေးပြီးကျေးဇူးတင်အောင်လုပ်မယ်ငါလည်းအနာပါနာနဲ့အနိနာမဲကဒေါ်မြစိမ်းမအဲ့ဒီကနေတဆင့်တက်ပြီးအခုကားကြီးကိုလိုက်ပို့တာအန်တီတမီလာလို့မင်းအုံမသူကမန်လေးတက္ကသိုလ်မှာကျောင်းတက်နေတာမိမနဲ့ခွဲပြီးအဆောင်မှာနေတာလို့ထပ်ပြောအောင်မယ်တို့ကြောင့်ငါတို့မောင်းထုတ်ခံနေအောင်မယ်อ่าม้าทุบขันยายုံนี่ซุตอดีดาบ่กว่าเฮ้ยมาเลยฮะเฮ้ยฮะเอ๊ะมิรดอมยาใส่สีดาล่ะซุยน้อเลื้อยไปบ่ะจ้าตูลายบดูดาซวาดะลุงมาเปียวเลยอ๋อญูญุบ่ะหึมิรเนี่ยหนำแม่บ่ะญูญุบ่ะอ๋อม้าบ่ะบ่ะครับหมอมๆเนี่ยบะเต๋ออจิจิซอฉิชปุบเนี่ยลีเดอร์ซากะจ้าကျွန်တော်နဲ့ကျွန်တော်ရဲ့ပုံဝင်ခြင်းမှာတော့ Grace ရဲ့နာမည်ကိုမသိဘူးလို့ပဲတည်ထားကြတာ။ဟာ?မသိဘူးဟုတ်လား?အတန်နဲ့ထတ်တူအသက်ထက်ဆုံးချစ်သွားမယ်။တမောင်လို့ခေါ်ခြင်းနဲ့။တယောက်တယောက်တည်းပဲချစ်မယ်မြဲမသိဘူးပဲအသက်ဆွဲချစ်မယ်မြဲမသိဘူး။အမြင်နာကိုအိုးမဲတုပ်သွားတယ်ยีลันชาบี้โดกกะละไลปี้มาไลเน่มันไล่กูมันไล่กูจะมาเตือนเลยเนาะจะไม่ไล่ไล่กูอุ๊ยน้องหมูเนี่ยเราบ้าเปลี่ยนแน่ชี้โหลเลยอุ๊ยเนี่ยจ้ะมันไล่กูมันไล่กูปะสะชี้มาปาวงเชงกะเทนชี้เปลี่ยนแต่ไอ้หลงวยกูหมอกแต่ลูเนี่ยซองอ่ะตินซี้มาคั่นเว้มายะมะเด้บัวแย่จองกูนินตี้ยะมะเลยจ่มลายะแม้แค่แค่อาหลงลายะซี้กันเนี่ยนี่โดดโพมันมาเนี่ยเป็นเนี่ยตะหมาขอเสียช้าลูกตะหมาเนี่ยควยตะลองตองจ้ะเอ๊ะชิมาไปไอ้ทางนี้โหละกูตีสอกจิมาเนี่ยมามาดูอควยยิ้มมาชิบาไอ้สัตว์งาม้องตรงเว้ยม้องญุ่นๆเนี่ยมิตรตาเนี่ยจะได้ใช่ป่ะถูกป่ะไม่ถูกป่ะ